በስመ አብ ወወልድ ወመንፈስ ቅዱስ አሐዱ አምላክ። አመ 27 ለሚያዝያ በዛቲ ዕለት ኮነ ሰማዕተ ቅዱስ ወክቡር ፊቅጦር። ለዝንቱ ቅዱስ ስመ አቡሁ ህርማኖስ ወውእቱ ሊቀ ሐራሁ ወመማክርቲሁ ለዲዮቅልጥያኖስ ንጉሥ ወኵሉ ምክሩ ወነገሩ ምስሌሁ በእንተ ግብረ አምልኮ ጣዖታት። ወስማ ለእሙ ማርታ ወብፅዕት ይእቲ ወጽንዕት በክርስትናሃ። ወሶበ ልህቀ ቅዱስ ፊቅጦር አቅረቦ አቡሁ ኀበ ንጉሥ ወሤሞ ረሰዮ ሣልሳየ በውስተ መንግሥቱ። ወኮነ መዋዕሊሁ በውእቱ ጊዜ 20 ዓመተ። ወውእቱ መነነ ክብረ ዝንቱ ዓለም ወኢይበልዕ ሥጋ ወኢይሰቲ ወይነ ወይጸውም ወትረ ወይጼሊ ጸሎታተ መዓልተ ወሌሊተ ዘእንበለ ጽርዓት ወይሔውጾሙ ለሙቁሓን እለ በክርስቶስ ሎቱ ስብሐት ወይመጸውት ለነዳያን ወለምስኪናን። ወሶበ ቀተልዋ ለቅድስት ቴዎዳዳ እሞሙ ለቅዱሳን ቆዝሞስ ወድምያኖስ ኢደፈረ መኑሂ ይቅብራ መቃብረ በእንተ ፍርሃተ ንጉሥ። ወመጽአ ዝንቱ ቅዱስ ፊቅጦር ወነሥአ ሥጋሃ ወቀበራ እንዘ ኢይፈርህ እምንጉሥ። ወኮነ ወትረ ዘይጌሥጾ ለአቡሁ በእንተ አምልኮቱ ጣዖተ ብዙኀ ጊዜ ይምዕዶ ወኢሰምዖ። ዳእሙ አስተዋደዮ ኀበ ንጉሥ። ወሶበ አብጽሕዎ ኀበ ንጉሥ ፈትሐ ቅናቶ ወወረዎ ውስተ ገጹ ለንጉሥ እንዘ ይብል ንሣእ ንዋየከ ዘወሀብከኒ እምይእዜሰ እትቀነይ ለክርስቶስ ንጉሥ ሕያው ወኢይትቀነይ ለንጉሥ አብድ ወረሲዕ ዘአልቦ ልብ ዘያመልክ ርኩሳነ አማልክተ እለ ኢኮኑ አማልክተ። ወህርማኖስኒ አቡሁ አምከሮ ለንጉሥ ከመ ይፈንዎ ለፊቅጦር ውስተ ሀገረ እስክንድርያ ከመ ይኰንንዎ በህየ ኀበ ሄርሜኔዎስ መኰንን። አሜሃ አውፅእዎ ለቅዱስ ፊቅጦር እምዐውድ ወኮነት እሙ ታስተፋንዎ በብዙኅ ብካይ። ውእቱኒ አዘዛ ለእሙ በእንተ ሙቁሓን ምእመናን ወበእንተ ነዳያን ወምስኪናን ዘኮነ ውእቱ ይሴስዮሙ በእንተ እቤራት ወእጓለ ማውታ ከመ ተሐውጾሙ ወተሀቦሙ ኵሎ ዘይፈቅዱ። ወእምዝ ለጐምዎ ወወሰድዎ። ወሶበ በጽሐ ሀገረ እስክንድርያ ኀበ ሄርሜኔዎስ መኰንን ኰነንዎ ኵነኔ ዐቢየ። ወአስተርአዮ መልአከ እግዚአብሔር ወመሰጦ ውስተ ሰማያት ወአርአዮ ማኅደራተ ብርሃን ዘዕፁብ ለነጊር። ወእምዝ ሜጠዎ ኀበ ህላዌሁ ወመኰንንኒ ኰነኖ ዳግመ በተይ ወዝፍት ዘአፍልሕዎ በእሳት። ወእምዝ አስከብዎ ዲበ ዐራተ ሐጺን ወአንደዱ መትሕቴሁ እሳተ ወወደይዎ ካዕበ ውስተ ምንዳደ ብለኔ ወኰነንዎ በዘዘዚአሁ ኵነኔ። ወእግዚእነሰ ሎቱ ስብሐት ያጸንዖ ወያስተዔግሦ እምኵነኔ ወይፌኑ ሎቱ መልአኮ ዘይፌውስ ቍስላቲሁ። ወእምድኅረዝ ፈነዎ ኀበ ሀገረ እንዴናው ወበህየኒ ኰነንዎ ኵነኔ ዐቢየ ወመተሩ ልሳኖ ወረሰዩ ውስተ ገበዋቲሁ ቅንዋተ ሐጺን ዘአርሰንዎ በእሳት። ወእግዚአብሔርሰ ያጸንዖ ያስተዔግሦ ያነሥኦ ጥዑየ ዘእንበለ ሙስና። ወእምዝ ሞቅሕዎ ውስተ ማኅፈድ ዘበድው ከመ ይሙት በህየ በረኃብ። ውእቱሰ ዘየአምር ግብረ ጸሪብ ወይገብር መንካተ ወይሠይጦሙ ወይሴሰይ በበንስቲት ወዘተርፈ ይሁብ ለነዳያን። ወበጽሐ አሐዱ መኰንን ወኀደረ ቅሩበ ውእቱ ማኅፈድ ወአይድዕዎ ዜናሁ ለቅዱስ ፊቅጦር ከመ ውእቱ ወልደ ህርማኖስ ሊቀ ሐራሁ ለንጉሥ። ወአብጽሖ መኰንን ኀቤሁ ወኄጦ ብዙኀ ወሶበ ኢሰምዖ አዘዘ ይኰንንዎ። ወኰነንዎ ወሰሐብዎ አስራዊሁ ወዘበጥዎ አፉሁ ወሰቀልዎ ቍልቍሊተ ወሰቀሉ ውስተ እደዊሁ እብነ ክቡደ። ወእምዝ ወረውዎ ውስተ እሳት ዘይነድድ ወአፍልሑ ዘይተ ወፒሳ ወዝፍተ ወከዐዉ ላዕሌሁ ወአክየድዎ በምክያድ ወአፉሁኒ አምረርዎ በብሒእ ወግንፋል ወመልሑ አዕይንቲሁ ወካዕበ ሰቀልዎ ቍልቍሊተ። ወአስተርአዮ እግዚእነ ኢየሱስ ክርስቶስ ሎቱ ስብሐት አጽንዖ ወናዘዞ ወአሕየዎ ወሜጠ ሎቱ መለያልያቲሁ ወአስራዊሁ። ወሀለወት አሐቲ ወለት ዘመዋዕሊሃ 15 ዓመት ወኮነት ትርእዮ ለቅዱስ ፊቅጦር መስኮተ ቤታ እንዘ ይኴንንዎ ወርእየቶሙ ለመላእክት ዘውስተ እደዊሆሙ አክሊላት ወእሙንቱ ያነብርዎሙ ዲበ ርእሱ ለቅዱስ ፊቅጦር ወአይድዐቶሙ ለአሕዛብ ዘከመ ርእየት አንከሩ ፈድፋደ ወአምኑ ብዙኃን እምኔሆሙ በእግዚእነ ኢየሱስ ክርስቶስ ሎቱ ስብሐት ወኮኑ ሰማዕተ። ወይእቲኒ ወለት አምነት በእግዚእነ። ወአዘዘ መኰንን ይምትሩ ርእሳ በሰይፍ ወነሥአት አክሊለ ሕይወት። ወአዘዘ ካዕበ ይምትሩ አርእስቲሆሙ ለኵሎሙ እለ አምኑ ወነሥኡ አክሊለ ሕይወት። ወእምድኅረዝ አዘዘ ይምትሩ ርእሶ ለቅዱስ ፊቅጦር ወመተርዎ ርእሶ ክብርተ ወፈጸመ ገድሎ ወነሥአ አክሊለ ስምዕ ወሕይወት ወመዊእ። ወነሥኡ ሥጋሁ ሰብእ መሃይምናን ወገነዝዎ በሰንዱናት ወበአልባስ ክቡራት ወአንበርዎ ውስተ መካን ንጹሕ እስከ አመ በጽሐት እሙ ማርታ እምሀገረ አንጾኪያ መጺአ ነሥአቶ ወሐነጸት ሎቱ ቤተ ክርስቲያን ሠናይተ ወአንበረት ሥጋሁ ውስቴታ ወኮኑ እምኔሁ ተአምራት ወመንክራት ዐበይት። ወስብሐት ለእግዚአብሔር ኪያነኒ ይምሐረነ። ወስብሐት ለእግዚአብሔር ወበረከቱ ተሀሉ ምስሌነ ለዓለመ ዓለም አሜን። ሰላም ለፊቅጦር ተአምራቲሁ ዘአርአየ ድኅረ በሰይፍ ተወቅየ ልብሱ ዘወርቅ አመ ተኀድገ በዝየ ያሰርጉ ጣዖታቲሁ ሶበ ልበ ንጉሥ ሀለየ። ያሰርጉ ጣዖታቲሁ ሶበ ልበ ንጉሥ ሀለየ ኀበ ህላዌሁ ተመስጠ ሰማየ። ሰላም ለኪ ለፊቅጦር እሙ ማርታ ግሕሥት ለፍትወተ ዓለም እምሕማሙ ለዝ ወልድኪ እንተ ውኅዘ ጊዜ ሕማሙ አንብዕኪ ወነቅዐ ደሙ በእንቲአየ ይቁሙ አመ በፍርሃት ነፍስየ ትጻሙ። ሰላም ለክሙ ማኅበራነ ፊቅጦር በሃይማኖት ወሱቱፋን በሕማማት አባ ኖባ ወሶሲማ ወእስጢፋና ብፅዕት እንዘ ትዜክሩ ስሞ ለክርስቶስ ሕይወት ዘተደለውክሙ ለመሪር ሞት። ሰላም ለሰሪቦትከ ጽዋዐ ሐሞት በጉርዔ ወለሰኪቦትከ መትሕተ መቃብር እስከ ትንሣኤ ኢየሱስ ክርስቶስ ስብከተ ፊቅጦር ቀርነ ጽዋዔ ዘተወክፈ በእንቲአከ ሥቃየ ረሲዓን ውስተ ጉባኤ ወለእስጢፋና በሰይፍ ዘተመትረት ለክልኤ። ሰላም ለእስጢፋና እንተ ጻመወት በሕቁ ለፊቅጦር ሰማዕት ተላዊተ አሰሩ ወጽድቁ እለ ኰነንዋ ሐራ እስከ እምፍርሃት ወድቁ በጕንደ በቀልት ዘአስተላጸቁ ማኅፈደ ሥጋሃ ለክልኤ ሰጠቁ።